ນຄິດເຖິງເຂົາ ແຕ່ເຮົາໄມ່ມີໂອກາດ ຕົກ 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 ຈຶ່ງຫຍິບກະດາດ. ມາຂຽນຈົດໝາຍສັກໃບ ມາຈົກເງິນອ່ອນ. ມື້ນັ້ນກູໂທມາ ບໍ່ຕິດສາຍໃຜ ມຶງໂທກັບໃຜ? ຄົນໄຫນ? ຕອນຄ່ຳ ມື້ວານກ່ອນ. ກໍມີນະສິ ສາຍໄມ່ຄ່ອຍໄດ້ວ່າງນະ ທຸກວັນນີ້ນະ. ແຕ່ລາຍໃຫຍ່ ໂນ່ນນີ້ນັ້ນ ໂນ່ນນີ້ນັ້ນ ເພິ່ນໄມ່ວ່າງ. ແລ້ວເຂົາຕອບຫຍັງບັດນີ້? ອະໄລ? ເຂົາຕອບແຊັດຫຍັງ? ຄຸຍກັນກໍເຫັນຢູ່ ຈະມາແກ້ງຖາມ ມັນເປັນຊິຕາຍ. ຢ້ານເຂົາບໍ່ຕອບແຊັດນັ້ນ ຊິເປັນຊິຕາຍ. ໂອ້ຍ ມຶງນະຕີຕົວໄປກ່ອນຂາຍທຸກເລື່ອງເນາະ. ກູເວົ້າແລ້ວບໍ່ເຊື່ອກູ ຢືນໜຶ່ງ. ມະໂນນະກໍຢືນໜຶ່ງ. ແລ້ວຈະໄປໄຫນດີຕອນເຢັນນີ້ນະ? ວ່າຈະໄປຫາສອນຮວກຄ່ະພີ່ນ້ອງ. ໂອ້ຍ ໜ້າຄືລູກຮວກ ກໍຊິກິນຮວກ. ຢາກກິນຮວກ ຢາກກິນໝົກແຫ້ງໆ ໃສ່ຜັກອີ່ຕູກໍຊິແຊບ ເນາະ. ກໍຊິແຊບ. ນາງວ່າລູກຮວກຫຼາຍ ນາງວ່າ ກໍເລີຍຊິມາ ວ່ານັ້ນກັນພີ່ນ້ອງ ວ່າຊິໄປສອນຮວກກໍສອນແຖວນີ້ແຫຼະ ແຖວໄອ້ນານີ້ ບໍ່ໄດ້ອອກໄປສອນນານາງ ນານາງນະ ມັນອອກຂາວັດແລ້ວ. ມັນອັນນັ້ນໄປເລີຍເນາະ. ແຕ່ນີ້ມັນກຳລັງໃຫຍ່ ແຕ່ນີ້ກຳລັງໃຫຍ່. ເຮົາສອນມາແລ້ວ ເຮົາໃສ່ຂີ້ໄປບໍ່? ເອີ ໄປໃສ່ແລ້ວ ເຂົາຈ້ຳໄປຊິນະ. ສອນມາແລ້ວກໍຕົ້ມນ້ຳ. ຄຸນແມ່ບອກວ່າຢາກຮວກ ຢາກຮວກ. ຕ້ອງນ້ຳລວກໃຫ້ມັນຊິແຂງໆ ກໍໃສ່ປັດໆໆໆ ເອົ້າ ນຶກວ່າເອົາຂຶ້ນແຕ່ນ້ຳແລ້ວກໍໃສ່ໂລດ. ບໍ່ແລ້ວ ມັນໃສ່ຍາກ ຂຶ້ນແຕ່ນ້ຳນະ. ອັນນັ້ນເອົາມາລວກນ້ຳຈວດແລ້ວກໍບີບແຕດໆໆ ງ່າຍ. ຄັນເຮົາບໍ່ລວກແລ້ວມັນໃສ່ ມັນຍາກ ແລ້ວມັນກໍແຕກໄປ. ອັນນີ້ຄືເກັບໂລດ. ເກັບໆໆມາແລ້ວມາໃສ່ຢູ່ເຮືອນແປັບດຽວ ໄມ່ໄດ້ຍາກ. ແຍງເອົາມາໄດ້ ແຍງກໍເອົາມາ. ເອີ ກໍນັ້ນແຫຼະ ກໍໄປຫາຊ້ອນກັນ. ຢາກກິນຮວກ ກໍບໍ່ໄດ້ມາຫານາງສອງມື້ສາມມື້ ນາງກໍໄປຫາແຕ່ເຫັດ ນາງກໍໄປຫາເຫັດຄືກັນ. ໂອ້ຍ ຜີເຫັດເຂົ້າສິງ ພີ່ນ້ອງເອີຍ. ເຫັດນະກະ ບັດຊິເຫັນນະກະບໍ່ໄດ້ຍາກເລີຍ. ນັ່ງຢູ່ກໍເຫັນ ນັ່ງຢູ່ຍ່າງກໍເຫັນ. ຈົນຢຽບມັນກູນະ. ໂອ້ ອີວັນຄືກັນ ຢືນຢູ່. ໄປຢືນລ້ຽວໄປລ້ຽວມາ ພັດສະຫຼອນຢູ່. ເອີ ຄັນບໍ່ລ້ຽວຄັກໆ ບໍ່ໄດ້ເຫັນເດີ ມັນກຳລັງຂຶ້ນນະ. ແບບມັນດຳໆ ຕາມໜ້າດິນນະເດ້ ຄັນເຮົາບໍ່ລ້ຽວເບິ່ງຄັກໆ ບໍ່ໄດ້ເຫັນ. ໄປສ່ອງໝ່ອງມັນເຄີຍອອກແລ້ວ ບັດນີ້ມັນບໍ່ເຫັນນະເດ້ ລ້ຽວບໍ່ເຫັນວ່າ ຢູ່ໃສຂາຍເດີ ຢາກແພັກໄວ້. ມັນບໍ່ມີເດີມື້ນີ້ນະ ບໍ່ເຫັນເຂົາມາຂາຍ. ມື້ນີ້ກໍ ປົກກະຕິ ເອົາອັນນີ້ຈະປີ້ງ ເອົາປີ້ງໃນຈອກໃຫຍ່ໆ ຈຸ່ມໆ ແພັກໄວ້ໃຫ້ບ່າວເສືອ. ເອົາໄປສົ່ງໃຫ້ແມ່ຍ່າບໍ່? ເວົ້າເຖິງແມ່ຍ່າແລ້ວຈະອິດຈະອອຍ ໂອ້ຍ. ຢ້ານເຂົາຢາກ ໂອ້ຍ ຢູ່ພູແຮກະຖືກວ່າຈັ່ງເຮີ້ຍ ທາງເໜືອນະ ມັນຫຼາຍ ຕາມພູເຂົາ ມັນແຮ່ງຊິຖືກ ລາວກໍຍັງວ່າ ເບິ່ງແຊັດເບິ່ງກ່ອນ ຖາມເບິ່ງດູ ຊັກເບິ່ງ ບໍ່ ເບິ່ງອັນນີ້ກໍຖາມໃນປຸກອັນນີ້ກ່ອນ ວ່າວຽງຈັນເຫັດປວກເຍອະໄໝ? ຖາມໃນກູເກີນນະ ມຶງກໍບໍ່ຖາມລາວໂລດ ຊິໄປຖາມກູເກີນອີ່ຫຍັງ? ໄມ່ໄດ້ຍິນຄ່ະ. ໂອ້ຍ ຈະແມ່ນຟັງພາສາລາວບໍ່ຮູ້ເລື່ອງ. ບໍ່ໄດ້ຍິນ ມຶງເວົ້າຄ່ອຍຫຼາຍ ມຶງກໍເວົ້າດັງໆຕິລະ. ໂອ້ຍ ຢ້ານເຂົາຮູ້. ຂຽນເອົາເຮີ້ຍ ຈັ່ງກະພິມເອົາ. ນາງສີກໍບໍ່ໄດ້ໄປ ມື້ເຊົ້ານີ້ໂທໄປ ເຮີ້ຍ ມຶງໄປຫາເຫັດບໍ່? ໂອ້ຍ ກູລຸກກໍບໍ່ໄດ້ ນາງວ່າ. ມື້ນັ້ນນະ ສາມລອບ ຢາກຕາຍ ມານອນແອງແຫຼງຢູ່ ໂອ້ຍ ບໍ່ໄຫວແລ້ວວ່າ. ມາແລ້ວກໍບໍ່ໄດ້ກິນດອກ ມາລວກ ແລ້ວກໍມາໃສ່ອັນແຂງໄວ້ ກິນກັບເດັກນ້ອຍນັ້ນແຫຼະ. ໄປຫາຢູ່ ກິນເທື່ອໜຶ່ງແລ້ວກໍບໍ່ໄດ້ຢາກດອກເນາະ. ເຊົ້າກໍເຮັດ ແລງກໍເຮັດ ໂອ້ຍ ມື້ນີ້ກໍຍັງເຮັດອີກຢູ່ລະ ວ່າຊິມາກໍກິນເຫັດ ແກງເຫັດປວກ ໄປຫາ ຫຼານໄປຫາ ສາວງາມຂາຍເຫັດປວກທີ່ຕະຫຼາດຫົວຂົວ ສະບາຍດີແມ່ຄ້າ. ຕໍ່ຂຸມຄັບ ຕໍ່ຂຸມ ໂຕໃຫຍ່ແນວນີ້ ນີ້ ເຈີຮ້ານແຊບອີກແລ້ວ ປານາງ ປາເຄິງ ປາອີຕຸ ປາຕອງ ມັນກໍຄືຕະຫຼາດບ້ານເຮົາເນາະ ມັນກໍ ເຂົາກໍເອົາມາຕາມນ້ຳຂອງກັນເນາະ ທີ່ວຽງນະ ຄືກັນແລ້ວກັບຕະຫຼາດ ແມ່ໂຂງອອນທັວ ແລ້ວກໍເຊີຣີລາວທົວຄັບ ມາຮອດແລ້ວຄັບ ມັນກໍຫຼາຍ ມັນກໍຖືກຢູ່ ເປັນຕະຫຼາດແລງຢູ່ໃນເຂດນະຄອນຫຼວງວຽງຈັນ ເມືອງໄຊເສດຖາເນາະ ວັນນີ້ເນາະ ເມືອງໄຊເສດຖາ ນີ້ຄືບັນຍາກາດທາງເຂົ້າຂອງຕະຫຼາດຄັບພີ່ນ້ອງ ບ້ານລາວຢູ່ເມືອງໄຊເສດຖາ ແລ້ວກໍເຊີຣີລາວທົວຄັບ ໄປເລາະຫາແນວກິນແນວແຊບໃນຕະຫຼາດຄັບພີ່ນ້ອງ ແນວກິນນີ້ຫຼາຍແນ່ນອນຄັບ ດຽວເຮົາໄປຊົມບັນຍາກາດຕະຫຼາດກັນຄັບພີ່ນ້ອງ. FC ເວົ້າຢູ່ມື້ນັ້ນ FC ເວົ້າໃຫ້ກູຟັງຢູ່ວ່າ ອັນຮູ້ຈັກເຮືອນບໍ່ເຊື່ອຢູ່ ລາວວ່າຢູ່ແຖວອັນນີ້ ລາວວ່າລາວຖາມຫຼານລາວ ລາວວ່າ ອັນຮູ້ຈັກເຮືອນບໍ່ເຊື່ອບໍ່ ຮູ້ຈັກ ລາວວ່າ ອັນຄັນອຳມາລາມາຫາແມ່ຍ່າ ຄັນແມ່ຍ່າລາວຮັບບໍ່ໄດ້ ສູຟ້າວເອົາລາວເມືອສົ່ງເດີ ໄປເອົາຢູ່ເຮືອນບໍ່ເຊື່ອເມືອສົ່ງເດີ ລາວວ່າ ຮູ້ຈັກຢູ່ບໍ່ລະເຮືອນລາວ ຮູ້ຈັກ ເຂົາເຈົ້າວ່າ ອັນ FC ລາວຢູ່ວຽງນະກໍຫຼາຍໆເດ້ ເພິ່ນວ່າ ເພິ່ນໂທມາເວົ້າໃຫ້ຟັງ ຂ້ອຍກໍເປັນ FC ລາວຄືກັນ ແຕ່ວ່າຖ້າໄປແລ້ວຢູ່ບໍ່ໄດ້ ຄັນຢູ່ບໍ່ໄດ້ປະມານ ໂອ້ຍ ເກີນເລີຍ ຄິດເກີນເລີຍ ບໍ່ໄດ້ຕັ້ງຄວາມຫວັງປານນັ້ນຈ້າ ໄປຫຼິ້ນໄປຫຍັງນີ້ກໍໜ້າຊິມີໂອກາດໄປຢູ່ ຖ້າມີໂອກາດ ຄັນໄປຫຼິ້ນໄປຫຍັງ ຕອນນີ້ເຮົາກໍຄົບແບບເພື່ອນ ເລື່ອງຄູ່ຮັກ ຫຼືຈະເປັນຜົວເປັນເມຍ ມັນກໍເລື່ອງອະນາຄົດ ໄມ່ແນ່ ຢູ່ໆກັນໄປ ເຜື່ອເຂົາລັກສັນກໍໄດ້ ອະໄລກໍເກີດຂຶ້ນໄດ້ ເຜື່ອເຂົາຢາກຂ້າສັນກໍມີ ອະໄລມັນກໍເກີດຂຶ້ນໄດ້ ເຜື່ອເຂົາລັກສັນ ໂອ້ຍ ເວົ້າຄຳນີ້ນະ ເວົ້າວ່າເຜື່ອເຂົາລັກສັນ ເຂົາລັກຢູ່ແລ້ວໃຊ່ໄໝ? ໃຊ່ ໃຊ່ແລ້ວ ເອົາ ອີນີ້ກໍເຂົາລັກຢູ່ແລ້ວ ເພາະ ນາງກໍເວົ້າຢູ່ ໂອ້ຍ ອຳມາລາເອີຍ ອີໂງ່ ອີຄວາຍ ຖ້າເຂົາໄມ່ມີໃຈ ເຂົາຈະມາອະໄລຫ້າຮອບປານນີ້. ແມ່ນຢູ່ ເຮົາກໍຄົບກັນນີ້ແຫຼະ ແບບນີ້ແຫຼະຈ້າ ຢູ່ແບບພີ່ນ້ອງ ແບບເພື່ອນ ແມ່ນຢູ່ ມີຄວາມອົບອຸ່ນແບບນີ້ ມັນກໍດີຢ່າງ ມັນຈະໄດ້ໄມ່ຖລຳເລິກລົງໄປ. ອັນນັ້ນເປັນເລື່ອງສ່ວນຕົວແລ້ວ ຈະມີອະໄລຫຼືໄມ່ມີນະ ເລື່ອງສ່ວນຕົວສັນ ໄມ່ຕ້ອງມາຖາມ. ສັນໄມ່ເຄີຍຖາມ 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 ມີແຕ່ຫຼ່ອນນີ້ແຫຼະມາຖາມສັນ. ຕົວເອງຍັງບໍ່ຮູ້ຈັກຕົວເອງ ພີ່ນ້ອງ ຊິວ່າຊື່ລະ ບໍ່ແມ່ນວ່າມັນບໍ່ຮູ້ຈັກດອກ ມັນຮູ້ຈັກ ມັນຮູ້ຈັກຢູ່ວ່າມັນຄິດຈັ່ງໃດກັບເຂົານະ ແຕ່ວ່ານາງແບບວ່າ ເວົ້າໃຫ້ມັນເປັນປະເດັນອີກແລ້ວ ໂອ້ຍ ບໍ່ກ້າ ແບບເຮັດຫຍັງກໍແບບ ບໍ່ກ້າບອກຄູ່ ບໍ່ກ້າຍອມຮັບຄວາມຈິງໃນໂຕເຈົ້າຂອງ. ໄມ່ຍອມຮັບ ບໍ່ຍອມຮັບ ໄມ່ຍອມຮັບອະ ຄວາມຈິງແບບນີ້ ແຕ່ວ່າກູກໍເວົ້າໄປແບບອື່ນຫັ້ນນະ ກູບໍ່ຢາກໃຫ້ຄົນອື່ນຮູ້ວ່າກູຄິດຈັ່ງຊີ້ກັບເຂົານະ ແຕ່ວ່າຄວາມຮູ້ສຶກມຶງນະ ດຽວບໍ່ເຊື່ອເຂົ້າໃຈຜິດດອກ ຄວາມຮູ້ສຶກມຶງ ເອົ້າ ເວົ້າຄວາມຮູ້ສຶກຂອງມຶງນະ ແຕ່ວ່າເຊື່ອລາວຕົງຢູ່ແລ້ວ ລາວມີຄວາມຮູ້ສຶກແບບໃດ ລາວກໍເວົ້າແບບນັ້ນ ລາວກໍສະແດງອອກແບບນັ້ນ. ຈິງໆ ແນ່ຫຼື ແນ່ສິ ພີ່ຈ໋າ ບອກວ່າຈະມາຂໍໝັ້ນ ເວົ້າຄືເດັກນ້ອຍ ກັບມາເປັນເດັກອີກຄັ້ງໜຶ່ງ 14 ອີກຄັ້ງ ສະໝອງມັນໄປເບິດ ລົດລົ້ມເທື່ອໜຶ່ງໄປເທື່ອໜຶ່ງເນາະ. ຍອມຮັບຢູ່ ລົດຕຳມາຮອບນີ້ ຮູ້ສຶກວ່າ ເປັນຫຍັງລະ ສະໝອງກະເຊື່ອງຊ້າບໍ? ແມ່ນ ເຊື່ອງຊ້າ ແລ້ວກໍບໍ່ມີໄອເດຍ ບໍ່ມີຄວາມຄິດອີ່ຫຍັງມາກມາຍ ບໍ່ມີຄວາມໝັ້ນໃຈໃນເຈົ້າຂອງ. ແຕ່ກ່ອນນາງຊິເປັນຄົນທີ່ໝັ້ນໃຈຕົວເອງແຮງ ເຮັດອີ່ຫຍັງກໍທໍ້ ເປັນຄົນທີ່ທໍ້. ທຸກມື້ນາງເປັນຄົນທີ່ແບບວ່າ ໃຈອອກ ສ່ຳໜຶ່ງລະຄືໃຈອອກເລີຍ ເປັນຄົນຂີ້ຢ້ານ ແລ້ວກະອັນໃດທີ່ຮຸນແຮງແດ່ ແລ້ວກະຢ້ານ ປະມານນີ້ ບໍ່ໂອເຄ. ເມື່ອກ່ອນນະບໍ່ສົນໃຈນະ ໃຜຊິເມັ້ນແນວໃດນີ້ ฉัນໄມ່ໂອເຄ ฉัນໄມ່ຮູ້ຈັກພວກເທີ ອະໄລປະມານນີ້. ຊຸມື້ນີ້ບໍ່ໄດ້ ມີອະຄະຕິ ຊິເປັນຊິຕາຍແລ້ວ ເຂົາປ່ອຍສ່ຳໜຶ່ງກໍຊິໄຫ້ແລ້ວ. ໂອ້ຍ ຈົນເວົ້າໃຫ້ອີສີກົວ ແຕ່ກີ້ນະ ກູມັນວ່າກະ ເມື່ອກ່ອນນະ ກູເຮັດຢູທູບໃໝ່ ກູກໍໃຈອອກຄືກັນ ກູທັງຢາກໄຫ້ຈົນນອນບໍ່ຫຼັບ ເພາະວ່າ ຊຸມື້ນີ້ກູຊິນແລ້ວ ມັນວ່າ ກູບໍ່ ບັດ ກໍເລີຍເວົ້າກັນນະ ບັດກູພັດກັບມາເປັນຄືມຶງ ຄືແຕ່ກີ້ ແຕ່ກີ້ກູບໍ່ສົນໃຈ ຊຸມື້ນີ້ມີອະຄະຕິ ກໍເລີຍວ່າ ກູໄດ້ເວົ້າໜ້ອຍໜຶ່ງ ກູກໍຢາກໄຫ້ ກໍແບບມີຫຍັງກໍບໍ່ຕ້ອງໄປເວົ້າໃຫ້ນາງຟັງ ນາງຊິເຂົ້າໄປກ່ອນໝູ່ໂລດຈ້າ ນາງຊິສຳຫຼວດກ່ອນໝູ່ ມີຫຍັງກໍຊິແມ່ນ ແມ່ນຢູ່ ສຳຫຼວດກ່ອນ ຊຸມື້ນີ້ແບບ ໂອ້ ມັນກໍ ເວົ້າກໍເວົ້າໄປ ແລ້ວເພາະວ່າເຮົາກໍບໍ່ມີສິດທີ່ໄປຫ້າມເຂົາເຈົ້າໄດ້ເນາະ ຄວາມຄິດເຂົາເຈົ້າ ແຕ່ຄວາມເປັນຈິງມັນກໍບໍ່ແມ່ນແບບນັ້ນ ເຮົາກໍປ່ອຍວາງ ແລ້ວເຂົາຊິໄປໂຕ້ຕອບຢູ່ຫັ້ນ ມັນກໍບໍ່ຈົບຈັກເທື່ອ ແມ່ນ ຖ້າມີການໂຕ້ມາ ເຮົາກໍເຈີຍໄວ້ ມັນເປັນດາບສອງຄົມຢູ່ແລ້ວເນາະ ຖ້າເຮົາງຽບໄວ້ ມັນກໍດີ ມັນກໍດີ ດີສຳລັບຕົວເຮົານະ ຈັ່ງຈຶ່ງບໍ່ຢາກໄປເວົ້າອີ່ຫຍັງຫຼາຍ ຄືມັນບໍ່ແມ່ນຄວາມຈິງ ແລ້ວກໍປ່ອຍໄປ ເລື່ອງຂອງເຂົາຄິດ ເຮົາຊິໄປຫ້າມຄວາມຄິດຄົນອື່ນມັນບໍ່ໄດ້ ເອົາ ເຮີ້ຍ ເຮັດນະ ມັນກໍຈານລະ 30 ພັນໜຶ່ງໃດ ເອີ ຈານໜຶ່ງກໍບໍ່ໄດ້ພໍແກງດອກຕິ ໄປຊື້ປະມານສາມຈານພຸ້ນເດີ ຈັ່ງຊິພໍແກງ ໃຊ້ຕະຫຼອດຈອດ ເອີ ຕະຫຼາດລາວກໍຫຼາຍ ຕະຫຼາດໃຫຍ່ໆ ຫຼາຍ ກໍລາວກໍຍັງວ່າຕະຫຼາດ ແມ່ນ ແລ້ວກໍຄິດຮອດລາວຢູ່ເດ້ ເອີ ເປັນໃຜຈະໄປຄິດຮອດເຂົາ ເປັນໝູ່ເນາະ ฉัນໄມ່ຈະຄິດຮອດເລີຍ ເປັນເລື່ອງຂອງມຶງແຫຼະ ກູບໍ່ໄດ້ຄິດຮອດແບບຖານະຄືມຶງເນາະ ກູຄິດຮອດ ເອີ ເປັນໝູ່ເປັນພວກ ເຄີຍຢູ່ເຄີຍກິນນຳກັນ ນີ້ ນອນຄິດເຖິງເຂົາ ແຕ່ເຮົາໄມ່ມີໂອກາດ ເມື່ອຄືນລົງຮ້ອງເພງນີ້ໃສ່ ກູລືມ ຮ້ອງໃສ່ລາວນະ ເອີ ນອນເວົ້າກັນຢູ່ ກູລືມ ນອນຄິດເຖິງເຂົາ ແລ້ວໃກ້ເພິ່ນກໍຍິ້ມ ເພາະວ່າເພິ່ນຕັ້ງແຕ່ເພິ່ນເມືອກໍ ເພິ່ນໂທມາສອງເທື່ອນະ ສອງຮອບ ມື້ວັນເກີດຍ້ອນຫຼັງເພິ່ນ ກັບມື້ເພິ່ນທີ່ມາຮອດ ແລ້ວເພິ່ນກໍໂທມາເດ້ ສ່ວນມາກເວົ້າກັນ ແຊັດເວົ້າກັນກໍບໍ່ຄ່ອຍດົນດອກ ຄັນເວົ້າດົນແລ້ວກູຫາເລື່ອງ ແຊັດກູເວົ້າຜິດຫູລາວ ເອີ ມຶງອະເປັນຈັ່ງຊັ້ນ ມຶງອັນ ເວລາເວົ້າອີ່ຫຍັງກໍຈະເວົ້າໃຫ້ ເວົ້າໃສ່ເຂົານະ ເວົ້າແບບວ່າ ກູເຂົ້າໃຈໃນຄວາມຮູ້ສຶກມັນນະ ເຂົ້າໃຈ ເວົ້າໃສ່ເຂົາ ແຕ່ໃຈມັນບໍ່ໄດ້ໄປນຳດອກ ກູຮູ້ຢູ່ວ່າຄວາມຮູ້ສຶກມຶງນະ ເວົ້າໃສ່ເຂົາ ຢາກໃຫ້ເຂົາງໍ້ມຶງ ແຕ່ວ່າເຂົາບໍ່ແມ່ນຄົນແບບນັ້ນ ເວົ້າໃສ່ເຂົາ ເຂົາກໍຕຶງໄປທາງໃໝ່ຈ້ະ ບັດນີ້ ເອີ ຕຶງຊິຕາຍຕິບັດນີ້ ມັນບໍ່ແມ່ນແນວ ມັນບໍ່ແມ່ນເດັກນ້ອຍນະ ເຂົ້າໃຈບໍ່? ເອີ ຊິມາເວົ້າງອນແກະຕັກແກະແຕັກ ໂອ້ຍ ມັນບໍ່ແມ່ນເດັກນ້ອຍ 14 15 ອຳມາລາ ມຶງອະເຖົ້າແລ້ວ ອີກຄັ້ງ ກໍຊິວ່າຊິເປັນບ້າ ເອົ້າ ມຶງບໍ່ໄດ້ ເບິ່ງນີ້ນະ FC ໃຫ້ฉัນນະ ໄປຍືດຜົມນີ້ນະ ໄປຫາຊື້ນະ ເອົາມາ ກູຊິໄປຊື້ໃຫ້ປະ ຊິມາຍືດໃຫ້ພ້ອມ ມື້ໃດດີ ໃຫ້ມັນວິດເຫັດອອກກ່ອນ ເຂົ້າປ່າບໍ່ໄດ້ໃດນີ້ນະ ມັນເລີ່ມບາດແລ້ວເຫັດນັ້ນ ດຽວນີ້ນະ ຢາກຍືດຊ່ຳໃດຊ່ຳໜຶ່ງ ອັນນີ້ບໍ່ຕ້ອງໜຽບນະ ບໍ່ ໃຫ້ຍືດ ກູຈະຕຽບເລີຍແຫຼະ ໄມ່ເອົາໜຽບນະ ເອົາໜຽບເລີຍ ໄມ່ຕ້ອງອັນນັ້ນເລີຍ ແລ້ວກໍຜົມກໍບໍ່ແຂງພ້ອມ ກູຍືດນະ ມັນຈະໄມ່ແຂງ ໄມ່ແຂງ ກູຮັບຮອງວ່າບໍ່ແຂງ ກູຢາກໃຫ້ມັນກົບປາຍອະ ໂອ້ຍ ຊິໄປຍືດກົບປາຍ ປອບ ມັນສວຍນະ ກົບປາຍ ກໍມຶງກໍໄປກົບເອົາເອງມື້ນັ້ນນະ ເວລາເຮົາຍືດ ຍືດທັງ ເວລາເຮົາຍືດແລ້ວເຮົາດຶງກົບປາຍໄດ້ແມ່ນບໍ່? ມັນກໍໄດ້ຢູ່ ແຕ່ວ່າເວລາເຮົາໄປໜີບ ມັນກໍຕ້ອງໜີບໃຫ້ມັນຊື່ ໃຫ້ມັນຕົງ ເວລາຊິມາໜີບງຸ້ມໄປງຸ້ມໄປຢູ່ຫັ້ນ ໂອ້ ແມ່ນ ຍືດໃຫ້ປານນັ້ນເລີຍ ແລ້ວຄ່ອຍມາທຳເອົາເອງ ນັ້ນແຫຼະ ບາດມັນຕົງແລ້ວເຮົາມາເຮັດ ດັດແປງກໍໄດ້ບໍ່? ໄດ້ ກູກົວຜົມຂາດ ກູລະດັບໃດມັນຊິມາຂາດນັ້ນ? ບໍ່ ບາດມັນແບບມັນເຫງົາມັນໂປ່ງຂຶ້ນມາແລ້ວ ຜົມມັນຂາດ ບໍ່ຂາດ ຄັນມັນບໍ່ຂາດແຕ່ຕອນແລກມັນກໍຄືບໍ່ຂາດ ມັນຄືນໂຕ ມັນບໍ່ຄືນ ຄັນມັນນັ້ນຍືດ ຜົມມັນຕາຍແລ້ວຮຽບຮ້ອຍ ມັນບໍ່ຄືນ ຈັ່ງໃດມັນກໍບໍ່ຄືນ ບໍ່ຢາກໃຫ້ຜົມຕາຍ ມັນບໍ່ຕາຍແລ້ວມັນຊິຍືດບໍ່ອີນີ້? ແລ້ວມັນຍາວຕ່າງຫາກມັນຂຶ້ນມາບັດນີ້ ເອົາ ມັນຍາວມັນກໍຍາວຄືທຳມະດາຂອງມັນ ມັນກໍ ຢ້ານມັນຂາດ. ມັນບໍ່ຂາດ ຄັນມັນຂາດ ມັນຂາດແຕ່ຕອນແລກ. ຄັນມັນຂາດ ເຂົາໄວ້ນ້ຳຢາດົນແລ້ວ ບໍ່ເບິ່ງຜົມ ບໍ່ເບິ່ງສະພາບຜົມ ມັນຂາດອີ່ຫຼີນະ. ບໍ່ຢາກຍືດເລີຍ ຈະຄືນເງິນພີ່ເຂົາດີໄໝເນຍ? ເອົາມານີ້ ກູຈະຍືດໃຫ້. ເລື່ອງຍືດຜົມນະ ກູສູ້ຕາຍຄ່ະ ກູບໍ່ຍອມແພ້ໃຜນະຄະ ກູຍືດຜົມນະ. ເລື່ອງຍືດຜົມນະ ກູເກັ່ງຢູ່ ກູຍອມຮັບວ່າກູເກັ່ງເລີຍແຫຼະ. ເຂົາວ່າຜົມກູເນຍ ຫົວຟູຫົວຫຍອງ. ແມ່ນ ຄັນມຶງຍືດແລ້ວຜົມມັນກໍຊິລຽບ ແຕ່ວ່າບໍ່ຍືດໃຫ້ມັນຕິດໜັງຫົວນະ. ໄມ່ເອົາຕິດແຕ່ຫົວ ໄມ່ເອົາ ໄມ່ຊອບ. ກູໄມ່ຊອບເໝືອນກັນ. ແຄ່ມັນຕົງນິດໜຶ່ງ ຕົງໆ ທຳມະດາ. ໃຫ້ມັນຕົງນະ ມັນເປັນທຳມະຊາດຂອງມັນຫັ້ນນະ ບໍ່ໃຫ້ມັນແຟບຕິດຫົວນະ. ຄັນຍືດແຕ່ແຟບຕິດຫົວນະ ໂອ້ຍ ກູກໍບໍ່ມັກແລ້ວ. ກູເຫັນເຂົາໄປຍືດແລ້ວແຟບຕິດຫົວ ໂອ້ຍ ກູວ່າ ຢ້ານແຕ່ເຂົາບໍ່ຮູ້ວ່າຍືດຜົມ. ກົວມັນບໍ່ງາມ ກົວຖ້າໄປຍືດແລ້ວມັນຊິຕົງແຈດຕົວນີ້ນະ. ງາມ ມັນບໍ່ແມ່ນວ່າຊິຍືດໃຫ້ມັນຕິດຫົວຫຍັງຫວາ. ບໍ່ ຖ້າເຮົາບໍ່ຍືດແລ້ວ ເວລາເຮົາອອກງານແລ້ວເຮົາໄດ ແລ້ວເຮົາໂກບປາຍ ມັນຊິໂອເຄກວ່າບໍ່? ມັນກໍໄດຍືດໂກບປາຍໄດ້ຄືກັນ ເຮົາຍືດກໍໄດ້. ແມ່ນບໍ່? ເອີ. ແຮງງາມເນາະ. ເອີ. ແລ້ວເວລາເຮົາລີບອອກງານໄປນັ້ນໄປນີ້ ມັນກໍງ່າຍກວ່າເນາະ ບໍ່ຕ້ອງມານັ່ງ. ງ່າຍກວ່າ ເຮົາກໍບໍ່ຕ້ອງ ຄັນເຮົາບໍ່ຢາກໜີບ ເຮົາບໍ່ຢາກເຮັດຊົງ ເຮົາກໍເປົ່າແລ້ວກໍໄປໂລດ ເພາະວ່າມັນຍືດຢູ່ແລ້ວ ມັນຕົງຢູ່ແລ້ວ. ຖ້າເຮັດຍາມກ່ຽວເຂົ້າແລ້ວດີກວ່າບໍ່? ໂອ້ຍ ໃຫ້ຊິເຮັດກໍເຮັດໂລດ. ຍາມນີ້ຈັ່ງຊິມາງາມຢູ່ ບໍ່ໄດ້ອອກງານ. ເອົ້າ ຍາມນີ້ເຮົາເຮັດກໍເຮົາກໍບໍ່ໄດ້ນັ້ນເດ້ ເຮົາບໍ່ໄດ້ມັດຫຍັງ ມັນກໍໂອເຄ ເພາະວ່າຍາມອອກງານແລ້ວມັນກໍໄປໄດ້ເລີຍ. ຍາມນີ້ມັນບໍ່ມີງານດອກ. ມັນກໍບໍ່ໄດ້ເຫິງດອກອີດອກ. ແລ້ວໃຫ້ມາແລ້ວມັນກໍຍືດໂລດແຫຼະ. ເອົາມາໄປຊື້ນ້ຳຢາໃຫ້ຢູ່ເຮືອນອີນາງນະ ກ່ອງໜຶ່ງກໍໄດ້. ເອົາໄປ ເອົາເປັນຊຸດໜຶ່ງ ມັນເປັນຊຸດເດ້ ຊຸດໜຶ່ງກໍໄດ້ແລ້ວ. ຂອງໂອລິໂອມີເຫ ລອ? ມີ ໂອລິໂອກໍມີ. ເຄີຍຍືດ ກົວມັນຂາດຜົມນະ. ກູລະດັບໃດ ກູຍືດລະດັບໃດ ມັນຊິມາຂາດຫາມຶງນະ. ຂະໜາດຜົມເຮັດສີມາ ກູຍັງຍືດໄດ້. ຜົມເຮັດສີມາຈົນ ສ່ຳນີ້ເຂົາກໍຍືດບໍ່? ຍືດໄດ້ ສ່ຳນີ້ມັນບໍ່ໄດ້ເສຍ ຫຼືຜົມມັນກໍບໍ່ໄດ້ເສຍ. ຢ້ານຜົມຂາດ ຢ້ານຜົມບາງເລີຍ. ຜົມຂາດ ທີ່ຜົມມັນຂາດ ຜົມເຂົາໄປເຮັດສີແບບວ່າ ມັນແບບຜ່ານເຄມີມາຫຼາຍ ແລ້ວເຂົາເຈົ້າເຮັດບໍ່ເປັນ ແລ້ວມັນຈະຂາດ. ຄັນຄົນທີ່ເຂົາເຮັດເປັນມັນກໍບໍ່ຂາດ. ແລ້ວຜົມມຶງອະມັນຍືດໄດ້ຢູ່ແລ້ວ. ຍືດໄດ້ ແຄ່ມັນຂາດເນາະ ບໍ່ໄດ້ຢາກຍືດເອື້ອຍ. ຖ້າມັນຂາດນະ ກູຊິບໍ່ເອົາເງິນຈັກບາດເລີຍ. ເອົ້າ ບໍ່ ບາດດົນໆໄປນັ້ນ ມັນບໍ່ຂາດ. ຖ້າມັນບໍ່ຂາດ ຕົວນີ້ມັນກໍຄືບໍ່ຂາດ ເພາະວ່າສະພາບຜົມ ເອີ ສະພາບຜົມມັນດີຢູ່ແລ້ວ ມັນກໍບໍ່ເປັນຫຍັງ. ແຕ່ວ່າຢາກເຫັນອຳມາລາຍືດຜົມແບບຜົມລຽບໆ ອັນນີ້ຫົວ ຄັນມັນຊິຂາດນະ ມັນຂາດຕັ້ງແຕ່ເຮົາຍືດຕອນໃໝ່ໆພຸ້ນນະ ຫຼືມັນຂາດ ມັນຊັອດ ຜົມໄຟມັນຊັອດນະ ມັນກໍຈະຂາດ. ຈັກເຮັດມາເທົ່າໃດລະ ຜົມ ຊິມາຍືດ ມາຍືດ ມາຍືດນານໆ ສູ ຈັກໜ້ອຍກໍດຳ ຍາມໃດມັນກໍຊິເປັນຫຍັງ ຍືດແລ້ວມັນກໍແລ້ວ ຜົມປຽກ ປຽກມັນກໍບໍ່ໄດ້ກ່ຽວກັນເລີຍ ເພາະມັນຍືດແລ້ວມັນຈະປຽກຈັ່ງໃດມັນກໍເລື່ອງຂອງມັນ ມັນກໍຕົງຢູ່ຄືເກົ່າ. ບໍ່ແມ່ນວ່າມັນປຽກແລ້ວມັນຊິມາກັບຄືນ. ໂອ້ຍ ເວົ້າຄືເພິ່ນບໍ່ເຄີຍເປັນຊ່າງເສີມສວຍເນາະ. ຍືດ ມັນຍືດງາມ ບໍ່ຍືດ ກໍແລ້ວແຕ່ ຜູ້ຈະຍືດງາມນີ້ກໍແລ້ວແຕ່ ຈະຍືດນຳໃດກໍໄດ້. ຊິບອກລາວວ່າບໍ່ຍືດ ຍາມນີ້ໄດ້ກ່ຽວເຂົ້າແລ້ວຈະຍືດ ເງິນລາວພໍດີເບິດ ເງິນລາວເບິດເລີຍບັດນີ້. ວ່າເພື່ອອັນກ່ຽວເຂົ້າແລ້ວໄປຊື້ຫວຍເບິດແລ້ວ ຊິບໍ່ຖືກ ງວດວັນໜຶ່ງຖືກບໍ່ລະ? ບໍ່ຖືກ ບໍ່ໄກ ນັ້ນ ເບິດຕັ້ງຫຼາຍພັນ. ຈຸກ ມັນອອກ 02 20 ບໍ່? 20 ກັບ 52 ກະອີ່ເດ້ ຈະໄດ້ມົງກຸດອີ່ເປາະ ອີ່ເປາະບໍ່? ອີ່ຫຍັງກໍ ໄດ້ ອີ່ຫຍັງຈະໄດ້ມົງກຸດໄທນະ? ໂອປໍເຮີ້ຍ ໂອປໍ ອັນນັ້ນມັນ 72 ໂອປໍ ປີ 2052 ກູນະຊື້ 25 ບໍ່ແມ່ນຕິ? ປີ 52 ປີ 2025 ໂອ້ 25 ເປັນຫຍັງວະ? ປີ 2025 ມັນອອກ ແລ້ວກູຊື້ 25 ກູຊື້ບໍ່ໄດ້ກັບ ຊື້ 25 ກໍມັນເປັນຄົນ ທີ 72 ແລ້ວອອກເລີຍ ອອກທັງປີ 2020 ນະ ຫວຍໃຫຍ່ ອາຍຸມັນອີກ 20 ປີ ໄດ້ເນາະ ໂອ້ ເບິດ ຈັກ ກູບໍ່ຮູ້. ໂອ້ຍ ນັ່ງເວົ້າຢູ່ນີ້ ປະ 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 ຂ້າຊິໄປ. ໂອ້ຍ ພີ່ນ້ອງ ກັບມາຮອດນີ້ ເກັບພາບບັນຍາກາດໄວ້ຊິ ກໍໄດ້ໄປຫາສອນຮວກສາກ່ອນນະຄະ. ຕິດຕາມຄລິບໜ້າເດີຈ້າ ສະຫວັດດີຄ່ະ.